ପୁରାତନ ଗୀତ, ନାଚ, ପାରମ୍ପରିକ ଯେଉଁ ଆଦିବାସୀମାନଙ୍କର ହଉ କିମ୍ବା ଦଳିତମାନଙ୍କର ହଉ, ସେ ପୁରାତନ ଗୀତ ଏବେ ଲୋପ ପାଇ ଯିବାର ଯାହା ଦେଖିବାକୁ ମିଳିଛି। ଏବଂ ଆମେ ସିଧାସଳଖ ସେ ଗୀତ କାହିଁକି ଲୋପ ପାଇଲା, ଆମେ ସିଧାସଳଖ ଲୋକଙ୍କର ପ୍ରତିକ୍ରିୟା ନେଇକି ବୁଝିବା। ବାବା, ତମର ନାଁ ଟିକେ କୁହ। ହଁ, ମୋର୍ ନାଁ ସୀତାରାମ ମାଝୀ। ଗାଁ? ଗାଁ କମାରପଦର। ଆଗର ଗୀତ ମାନେ କାଏଁ ଯେ ବନ୍ଦ ହେଇଗଲା ଏବେ? ପଞ୍ଚାୟତ ଗୋପାଳପୁର, ଥାନା ରାମପୁର। ହଁ, ସେଟା ଭାଇ ବାପା, ଆମେ ତ ଗୀତ ବି ଅଛେ, ଡା ବି ଅଛେ। ଆମର୍ ପୂର୍ବ ପୁରୁଷରେ ଯେତେବେଲେ ରଜାର ରାଜ, ପରଜା ଯେ ପଦର, ଆରେ, ଯେ ରଜା ହେଲା, କହୁଛେ ବାପା, ରଜା ହେଲା, ଆମେ ପରଜା, ଆର୍ ଆମର୍ ମନ୍ତେ ହେଲା ହରିଜନ। ସେଟା ଆମର୍, ସେ ଲାଗି ଆମର୍ ରାଇଜର୍ ରହିଛେ ବାପା। ହଁ, ଏବେ ଯେନ୍ ଇ ଢାପ୍ ଢୋଲକା ଧରୁଛ, ଏବେ ତ ହେନ୍ତାଟା ଦେଖବାକ୍ ନାଇଁ ମିଲବାର୍ ନା। ହଁ, ଇଟା ବାବା ଆମେ ତ ଯେ ଆମେ ହେଲା ମୋର୍ 60 କି 80 ବର୍ଷ ହେଲା ଯେ ସେ ଖେଲଟାକେ ଦେଖି ନାଇଁ ପାରବାର୍ ତା। କାଏଁଥିର୍ ଲାଗି ବନ୍ଦ ହେଇଗଲା? ହଁ, ହେଲେ ଆଜିକାଲି ଟିଭି ଦେଖୁଛନ୍, ମୋବାଇଲ୍ ଦେଖୁଛନ୍, ହଁ, ତାର୍ ଭଲଟା ବୋଲି କରି ହେତେ ଏକା ନମ୍ ହେଉ, ଗାଜି ହେଉ, ବାମନ ହେଉ, ସେଥି ମଜା ମାରୁଛନ୍। ସେତ୍କି ବେଲକେ କରଡ଼ା ଧରୁଛେ ତାକେ। ଆଗେ ଯେନ୍ତା ଖୁସି ଥିଲେ, ଏବେ ହେନ୍ତା ଖୁସି ଅଛନ୍ କି ମୋବାଇଲ୍ ଟିଭି ଦେଖିକିନା? ହଁ, ମୁଇଁ ଖୁସି ନାଇଁ। ହଁ, ଖୁସି ବସ ନେବା ବୋଲେ, ଖୁସି ପଦ ନେବା, ରାଜା ରାଣୀ ବର ରହେବା, ଏ କୁକୁର ନେବା, ସେ କୁକୁର ପାଲା, ସେ ମରି ଯାଉଛନ୍। ହେଲେ ଟିକେ ଏ ଢାପ୍ ଢୋଲ ଦେଇକିନା ଗୀତ ଗାଇକରି ଟିକେ ନାଚି ଦେଖ। ହଁ, ଆମର୍ ଗୀତ ତ। ହଏ, ହଏ। ଆରେ ନାନା ନାରୀ ଗୋ, ନାରୀ ଗୋ, ରୁଢ଼ି ଜୀବନ ମଜୁଆ ଖାଇବେ ଜରା। ଆରେ ଦାଦା ସେଣା ପୟରେ, ନାନା ନାରୀ ଗୋ, ନାନା ନାରୀ ଗୋ, ବୁଢ଼ା ବୁଗୁ ପୁନ ଖାଇବେ ଜର। ନେରା କାମାର ମଦନା ଜାଗାନ, ନାନା ନାରୀ ଗୋ, ନାନା ନାରୀ ଗୋ, କିୟର ବଦର ଗୁମା ମୁଇ ଖାଇବେ ଜରା। ମାୟାରା ମେନା ଖଣ୍ଡେ ରାଜା, ଏ ନାନା ନାରୀ ଗୋ, ନାନା ନାରୀ ଗୋ, ଏ ମେନା ବୁକେ ରାଜାର ଖାଇବି ଜର। ବେଦେରା ଇନ୍ଦ୍ରାବତୀ। ଆଉ ଜଣକୁ ପଚାରି ବୁଝବା, ଜଣେ ମା ଅଛନ୍, ଆଉ ସେ ପରମ୍ପରା ଗୀତ କାଣା କହୁଛନ୍, ଆମେ ପଚାରି କରି ବୁଝବା। ମା, ତମର ନାଁ କୁହ। ମୋର୍ ନାଁ ଗୁରୁବାରୀ ନାୟକ। କେନ୍ ଗାଁ? କାମାରପଦର। ଯେ ମା, ଆଗେ ଯେନ୍ ବିହା ଗୀତ ହଉ କିମ୍ବା କେନେ ଯାତ୍ରା ଖାତ୍ରା ହେଲେ ଗୀତ ଗାଇବାଟା, କେନ୍ତା ଆଜିକାଲି ବିଲକୁଲ ଗାଇବାର୍ ନାଇଁ ନା, ଖାଲି ମୋବାଇଲର ଗୀତ ହଉ କିମ୍ବା ଡେକ୍ ସେଟ୍ ହଉ ବାଜୁଛେ, ହେତି ଖୁସି କେତେ? ଆରୁ ଆଗ ଯେନ୍ତା ଗୀତ ଗାଇକିନା ଯେନ୍ ଢାପ୍ ଢୁଡୁକା ଦେଇକରି ନାଚୁଥିଲେ, ସେଟା କେତେ ଖୁସି? ସେଟା ଖୁସି ହେଇଥିଲା, ଏବେ ଖୁସି ଖୁସା ନାଇଁ ନା। ଏବେ ତ ମୋବାଇଲ୍ ଟିଭି ମାନେ ଦେଖିକରି ତ ବାଇ ହେଉଛନ୍ ନା। ଆଗର୍ ଖୁସି ଏବେ ମିଲବା ତାକି ଢାପ୍ ହୁଡ଼କା ନାଇଁ ନା, କିଛି ନାଇଁ ନା। ଏବେ ଖାଲି ମୋବାଇଲ୍ ଦେଖି, ଟିଭି ଦେଖି ମାନେ ଯାର୍ ଭାଗ ସେ ଭଲ୍ ପାଇକରି ପଲଉଛନ୍ ନା। କେତେ ବର୍ଷ ପୁରା ହେଲା ହେ ଗୀତ ମାନେ ବନ୍ଦ ହେଇକି? ହେଲା ନା ଗୋଟେ 40-50 ବର୍ଷ ପୁରା ବି ହେଲା ନା। ହଁ, ହଁ। ତମର ବେଲେ ଗୀତ ମାନେ ଗାଉଥିଲ କି ନାଇଁ? ଆମର୍ ବେଲେ ଗାଉଥିଲୁ, ଏବେ ତ ନାଇଁ ନା, ଏବେ ଦିନ ଦୁସରା ହେଇଗଲା। ଆମର୍ ବେଲେ ଗାଉଥିଲୁ, ଦିନ କେନ୍ ସେ ଗୀତ ଗୁଟେ ଗାଇ ଦେଖ। ମୁଇଁ ତ ପାସରି ଗଲି ନା ଏବେ। ହଁ, ଯାହା ଜାଣିଛ ତାହା ଗୀତ ଗାଅ। ଚାରିଆଡ଼େ ତାକବାଇଛି ଏ ମାଲିଆଡ଼େ। ଚାରିଆଡ଼େ ତାକବାଇ ଯେନଛି ମାଲିଆଡ଼େ। ଧନ୍ୟବାଦ। ଯାହା ଦେଖନ୍, ଆଗରୁ ଯାହା ଗୀତ ଗାଉଥିଲେ, ହେଲେ ସେ ପରମ୍ପରାକୁ ନେଇ ପଦେ ପଦେ ଗାଇଲେ। ହେଲେ ମା, ଆଉ ଜଣେ ମା, ମା, ତମର ନାଁ କୁହ। ହଁ, ମୋର୍ ନାଁ ମଞ୍ଜାଣୀ ମାଝୀ। ହଁ, ଯେନ୍ ଆଗେ ମାନେ ଯେନ୍ ଗୀତ ଗାଉଥିଲେ, ଏ ଭଳିଆ ଗୀତ ତ ଏବେ ବନ୍ଦ ହେଇଗଲା। କେତେ ବର୍ଷ ପରା ହେଲା ନା? ହେଲା ନା ବାପା, ଆଜ୍ଞା, ଏ 40 ବର୍ଷ ପରା ବି ହେବା ନା। ହେ ଗୀତ ତ ବନ୍ଦ ହେଇଗଲା ତ, ଆରେ ଡାବ୍ ନାଚା ବନ୍ଦ ହେଇଗଲା। ଡାବ୍ ନାଚା କେତେ ଶବ୍ଦ ଥିଲା, କେତେ ଗୀତ ଥିଲା, ହେନ୍ତା ନାଚିଥିଲା। ଇବର୍ ଲୋକ୍ ବାପା ଏଦେ ଟିଭି ଦେଖି, ମୋବାଇଲ ଦେଖି, ବାୟା ହେଇକରି ଏନ୍ତା ସବୁ ପଲାଉଛନ୍ ନା। ହଏ। ଗୀତ ଗୁଟେ ଗାଇ ଦେବ ତ। ଗୀତ ଗୋଟେ ଗାଅ। କାଇଁ ଗୀତ ଗାଇକି ବାବୁ? ଯା ଏଟା ଜାନିଛ ଖଣ୍ଡେ ଗାଅ। ଚାରିଆଡ଼େ ତାକାବ ତୁଇ। ତୁଇ ନାଇଁ ଗା ତୁଇ ନାଇଁ ଗା। ହେଲେ ଗାଇ ଦେଖ, ଗାଇ ଦେଖ ମା। ଏନ୍ତି କରି ଗା ନାଇଁ। ଅଲପ ଗାଇ ଦେଖ, ଗୋଟେ ଯେନ୍ଟା ଜାନିଥିଲେ ସେଟା ଗାଅ। ସାରି ମେ ଖୈରା। ହଁ? ଚାରିଆଡ଼େ ତାକାବା ସିନା ମାଲିଆ ହୋ। କେତେ କେତେ ବନା। ଧନ୍ୟବାଦ। ଯାହା ପରମ୍ପରା ଗୀତ ବା ଯାହା ଆଦିବାସୀ ମାନଙ୍କର ଯୋଉ ଗୀତ ଥିଲା, ତାହା ସମ୍ପୂର୍ଣ୍ଣ ଭାବରେ ଲୋପ ପାଇଛି। ଦେଖନ୍ତୁ, ସେଥିପାଇଁ ଆଉ ଥରେ ସେଇ ଗୀତ କେମିତି ଆଗକୁ ଆସିବ ନା ଲୋପ ପାଇଯିବ, ସେଇଟା ସେମାନଙ୍କର ମନରେ ଗୋଟେ ସନ୍ଦେହ ରହିଛି ଏବଂ ସମ୍ପୂର୍ଣ୍ଣ ଭାବରେ ସେଇଟା ଲୋପ ପାଇଛି। ତେବେ ସେଇ ଗୀତ ଆଉ ଯେତେ ଚେଷ୍ଟା କଲେ ମଧ୍ୟ ଏବେ ଆସୁନାହିଁ। ପ୍ରାୟତଃ ସମସ୍ତେ ମୋବାଇଲ ଏବଂ ଟିଭିରେ ସମସ୍ତେ ବ୍ୟସ୍ତ ରହୁଛନ୍ତି। ମୁଁ ମୁକୁନ୍ଦ ନାୟକ, ଫାଷ୍ଟ ନ୍ୟୁଜ୍ ଓଡ଼ିଶା।